पेंटी पेंटी थोड़ा कुआरे गला बे थोड़ा कुआरे तो देखा जाऊनी पेंटी ए पेंटी आ आ आ आइला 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 मो पेंटी आइला हेई मते तमे डाकिलो की चला आउली कियो अछि जे मु काको दाखिबी पेंथिला कहलो मु केमती देखा जाउची अच्छा कहलो मु सुंदर देखा जाउची ना आउ छला मो बहु कहतला पैगो मु पाले हितिक लक्षण बोलिया देखा जाउची जदि अधिक हो जाइए ताहले हाथ माली टिके पूछी दौन मते ना भारी लाज मारुची जा सला छला एतिरे लाज कोन बे पास्ट तो ए तू स्टार्ट कले छला आगु आगु तो पुनी केते मालिबू मारिबी तो अरे मारिबी किले छला पचालुचु कोन बे मु पला देखैची हाथ मारिबी ये सोला पचालु छु कोन चलो ए जे नलमिया तले ना तू मारिला बेले तू थला मोल तो खांती टेकी हे जाउतिले ना ना मोते ना भारी लाज मारुची की बे सोला लाज कोन लागुची अच्छा पेंठी जदि तते लाज लागुची ताहले गुटे काम कलुनु चला ए लाइट टाको पुला तकना बंद कर दउनु हो हैला तमे एने खाओ मु बंद करके आसे बागै किरी बंद कलिबु जीवनी करे थिबो एठी नाई रे हेटी पेंठी छला तल जो नलमिया हाथले जो हाथ मालुच ना छला मोल तो खांती मली चमत टेकी हो जाउची बे काटुची ना साला साला हाउची बा जा सला छला काटुची ना सल सल होउची हेटी खांती तो मझी मझियाता होउची अच्छा कहलु तुमको केमिति केमिति लागुची चला चला सही होउची ना लई होउची चला तोलो जो नंबर नलमिया हाथ तू छलाटा जेमिति छुईला बेले तू मो देहर तो खांती गाल केवल चाल लगी आउची बे ए पेंथी पेंथी में तो छाल बे तू एमती के ना तू छाल जमा हबने हेलो पेंथी तू तो जानिछु छला काली तू मते पूरा छनीपात जल छला देखुछु ना मो पेतले किछ अछि छला थिले छिना किछ हले कलिबी हां ए मु किति सुनि पारिबिनी आसो अरे आसुनो ए बन गिली हे लता गिली के सुनी बमगुहाली मते तानु अछि गोचाली
ଅଛି ପାଲନ ଯାଉଛି ବାହାଲି କଲମି ଚିନି ଦେଖି ଜାନିଆ ଲାଗୁଛି ଲଙ୍ଗଳ ମଜାକେ ହଲି ହଲି ହେ ବନ ଏଇଠି ଅନେଇଲେ ଦବ ନହେଲେ ଫୁଲଦମରେ ନାମ ନେବ। କିଏ ଶଳା ତୁ ମୋର ଜୀବନ ନମୁନା କଣ ବେ ହେଇଠି ତମେ ଯଦି ମୋ କଥା ନ ବୁଝିବ ତାହେଲେ ମୁଁ ସେଇ ସଂକ୍ରାନ୍ତି ମହାନ୍ତି ପାଖକୁ ପଳେଇବି। ଆଉ ତମେ ତ ଜାଣିଛ ସେଇଟା ପୁରା ବିକଳିଆ ହେଇକି ଅଛି ଆଉ। ଯା ଶଳା ଶଳା ତୁ ବିକଳେଇକି ସେ ଶଳାଟା ହଉଛି ବିକଳିଆ ନା ଜମା ହେଇପାରିବନି କିଲେ ଶଳା ମୋ ମେସିନ୍ ଶଳା ମୁଁ ଚଲେଇବି ଆଲେ ମୁଁ ଶଳା ଥାଉ ଥାଉ କୋଉ ଶଳା କାହିଁ ଚଲେଇବ ବେ ହଉ ଠିକ ଅଛି ତାହେଲେ ଚଲାଅ। ଆଚ୍ଛା ତମେ ପାଖକୁ ଆଇଲେ ସିନା ମୁଁ ତ ଚଲେଇବି ମୁଁ ତ ପାଖକୁ ଆସିଲି ଏଥିରେ ତମେ ଚଲାଅ। ଏଇଠି ମୁଁ ଚଲେଇଲି ଯା ଶଳା हेलो पेंठी ଏବେ କଲିବା କ'ଣ ମୁଁ ତ ସେଇ କଥା ଭାବୁଛି ସେ ବାଡ଼ିଖିଆ ବୁଢ଼ା ମଦ ପିଇ ଦେଇକି ଆସିକି ତ ମୋତେ ହାତରେ ଟାଣା ଅଟର କରିବ ଆଉ। ନା ଶଳା ଜମା ହେଇପାରିବନି ପେଣ୍ଠି ତୁ ଗୋଟେ କାମ କର ତୁ ଯାଇକି ଶଳା ତୋର ଗୋଟେ ଶାଢ଼ୀ ଧରିଆ ତୁ ମୋତେ ପିନ୍ଧେଇ ଦେବୁ ତୋର ଭଳିଆ ଶଳା ମୁଁ ତ ଆଜି ପୁରା ନାଦି ଦେବି ଯା ଡାର୍ଲିଂ ହଉ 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 ଆଲେ ଶଳା ଛଚୁଲ ପୁଅ ଆଜି ଶଳାକୁ ହାବଲେଲେ ପଲିଛି ଦେବି ତ ଏଥଲ ପେଣ୍ଠିଲ ପେଣ୍ଠି ଏ ପେଣ୍ଠି ଶଳା ଚିଗଲା ନେବେ ପେଣ୍ଠି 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 ଶଳା ତୁ ଗମ୍ଭୀର ଭିତରେ ଥା ଶଳା ମୁଁ ଡାକିଲେ ଏକା ଆଇବୁ ଯଦି ମୁଁ ନ ଡାକିଆ ପୁଲରୁ ଆଇଲୁ ଶଳାକୁ ତ ଖାନ୍ତି ଦେବି ଯା पेंटी पेंटी डार्लिंग मो डाक शुणी पेंटीर नेटवर्क धाई धाई धरुची थोड़ा मो एंटीना भी करेंट मारिला आउ सही करहब असंभाल पेंठी आज पूरा घांटी भी ଗୋପାଲ ଛଲା ଛଚୁଲ ପୁଅ ଛଲା ଛଲା ମୋ ଓଠରୁ ପୁଲେଇ ନେଇଗଲାଲେ अरे
ଏଇଟା ତ କାଇଁ ମୋ ପେଣ୍ଟିର ଓଠ ନୁହେଁ ଶଳା ମୋ ପେଣ୍ଟିର ଓଠ ହେଇଥିଲେ ମହୁ ମହୁ ବାସିଥାନ୍ତା ଏ ଶଳା ପାଟିରୁ ଗହିଆ ବାସନା ହଉଛି କିଏ ବେ ତୁ ଛଲା ମୁଁ ବେ କିଏ ବେ ତୁ କାଠିଆ ବେ ଛଲା ମୋର କଥା କେ ଠିଆ ଆଉ ଛଲା ମୁଁ ଯେତେ କଲେ ବି ମୋର ଜମା ହଉନି ଛୁଆ ହେଲେ ଛଲା ତୁ ଏଡ଼େ ବୋଲ ବିକେଲିଆ ଛଲା ମୋର ଅଚଳ ତ ଛଲା ପୁନେ ନେଲୁ ତ ନେଲୁ ଆଉ ଛଲା ଯାହା କଲୁ ଛଲା 15 ଦିନ ଯାଏ ମୁଁ ମଳତ୍ୟାଗ କରିପାରିବି ନାହିଁ ଶଳା ବଡି ଏତେ ଟାଣ ମୁଁ ଭାବିଲି ଏରା ନରମ ଲାଗିଆ କଥା ଏ ଶଳାର କାଠୁଆ କାଇଁଗା ଏବେ ହେଲେ ଛଲା ଶଳା ତୋର କଣ ହେଲା ବେ ଛଲା ତୁ ଏବେ ଠିପି ଖୋଲି ଦେଇଛୁ ଛଲା ଏତେଲ ସମ୍ଭାଳ ବେ ଖାଲି ତ ଦନାଦନ ଖାଲି ଗ୍ୟାସ ଚାଲୁଛି ଏ ଶଳା ଗନ୍ଧେଇଲା ଏ हरि ओम तत्सत जय नाथ बाबांकर जय हो जुहार बाबा मुझे होची स्वयं नाद ब्रह्मचारी खाले नाद देवी और नाद देवी और नाद देवी काम होची मुझे होची नाद ब्रह्मचारी बाबा सील फिटिगला ମୁଁ ଯାହା ସବୁ ଘଟଣା ଘଟିଛି ବାବା ଅଦନାତରେ ଘଟି ଯାଇଛି ହିରୋ ହୋଣ୍ଡା ବୋଲି ଭାବି ମୁଁ ଶଳା ସୁପର ଏକ୍ସଲରେ ଚଢ଼ିଗଲି ବାବା ମୁଁ ଯାହା ଦେଖିପାରୁଛି ବତ୍ସ ବାବା ତୁମେ ଦୁହେଁ ସମଲିଙ୍ଗ ଯୌନ ସମ୍ପର୍କ ବାବା ଚଳିବ ବତ୍ସ ଚଳିବ ହେଇତି ବାବା ହଁ চলা চলিব না দি হাত বলিব বে ই চলা চতুল পুয়া যা কলিছি চলা মোলা ଆଉ মলকণ্টক বাহালি গলানি ମଳକଣ୍ଟକ ନୁହେଁ ବତ୍ସ ଆଉ ତୁମେ 10 ମାସ 10 ଦିନ ଧରି ଗୋଟେ ସନ୍ତାନ ଜନ୍ମ କରିବ कौन कोला से ଯିବି ବାବା ମୋର ପ୍ରାଣ ତକକେ ନା ଚାଲିଯିବ ବାବା ଯଦି ଶଳା ଆମ ଭଳିଆ ପୁରୁଷମାନେ ଯଦି ଛୁଆ ଜନ୍ମ କରିବେ जा सोला ତାହେଲେ ଶଳା ନାରୀମାନେ କରିବେ କ'ଣ ବାବା लागियो जे ବାବା ମୁଁ ସତ କହୁଛି ବାବା ମୁଁ ୟା ପିଲାର ବାପା ହେଇପାରିବି ନା ଶଳା ବାବା ମୋତେ ଲକ୍ଷ୍ୟ କଲ ବାବା ଏ ବିପଦରୁ ମୋତେ ଲକ୍ଷ୍ୟ କଲ उठ आँखी बंद करो मो नाम को स्मरण करो बच्चा ବାବା ମୁଁ ତମ ନାମକୁ ଆଖି ବୁଝିକିରି ପୁଲା ମୁଁ ତମ ନାମକୁ ଆଖି ବୁଝିକି ସ୍ମରଣ କରିଲି ବାବା अतः देखो ଦେଖିଲି ବାବା ବାବା ଦେଖିଲି मु तुम्भ गर्भरु बीजमुक्त कली अथर तुम्भे गोपींक भली मो चारि पार्श्वरे नदियांक भली गान करिवो ଠିକ ଅଛି ବାବା ଠିକ ଅଛି